ܐܡܪܝ ܥܬܝܪܐ ܗܘ ܝܠܗ ܕܠܐ ܝܠܗ ܣܢܝܩܐ. ܫܟܪܚ ܫܡ ܐܠܗܐ ܕܝܠܗ ܝܗܒܠܢ ܛܥܘܢܬܐ ܐܗܐ ܫܢܬܐ. ܐܟܐ ܝܠܗ ܩܪܐ. ܐܢܐ ܕܐܡܪܚ ܠܗ ܚܛ̈ܐ ܪ̈ܘܡܝܐ. ܐܢܐ ܝܠܗ ܩܠܡ̈ܐ. ܐܢܐ ܝܠܗ ܩܪܢܒܝܛܐ. ܐܢܐ ܐܡܪܝ ܠܗ artichoke. ܘܕܐܝܐ ܕܥܒܪܚ ܓܘ ܠܒܐ ܕܠܒܐ ܕܒܘܣܬܢܐ، ܗܘ ܕܝܠܗ spiral medicine garden، ܕܙܪܝܥܐ ܝܘܚ ܓܘܗ ܟܠܗ ܩܝܢܘܬܐ ܛܒܬܐ ܩܐ ܕܪܡܢܐ، ܐܢ ܝܠܗ ܩܐ ܫܬܝܐ ܓܘ ܡܝ̈ܐ ܫܚܝܢ̈ܐ، ܐܢ ܩܐ ܡܛܪܣܬܐ ܕܡܫܚܐ ܡܢܗ، ܐܢ ܗܪ ܡܐܟܘܠܬܐ ܐܝܟ ܕܝܠܗ. ܡܫܪܚ ܡܐܟܐ ܓܘ ܘܪܬܐ، ܬܠܢܬܘܬܐ، ܒܪܚܠܝܐ، ܬܘܬܘܢ، ܘܪܕܐ ܕcalendula، ܣܠܩܐ، curry، ܝܥܢܝ ܕܐܡܪܝ ܠܗ ܟܪܝ. ܡܐ ܒܣܡܬܐ ܘܐܘܐ. ܘܐܘ ܝܠܗ ܚܕ ܬܘܚܡܐ ܦܪܝܫܐ ܕܪܝܚܢܐ. ܪܝܚܐ ܕܩܕܠܐ ܓܒܠܠܝ، ܠܘ ܕܪܝܚܢܐ ܡܕܘܡܐ ܠܝ، ܠܢ ܩܛܝܦܐ ܘܡܛܘܪܚܐ ܒܟܪܝ، ܐܘܐ ܗܘ ܝܠܗ. ܓܘܬܐ ܡܪܝܡܝܐ ܐܡܪܝ ܠܗ ܗܘܐ. ܡܪܝܡܝܐ، ܡܪܝܡܝܐ. ܘܐܘܐ ܠܐܟܐ ܟܠܗ ܝܠܗ ܢܝܢܚܐ. ܐܘܐ ܢܝܢܚܐ ܒܫܩܝܢܐ ܝܢ ܡܝܠܢܐ. ܘܓܘܬܐ ܕܝܗ ܝܠܗ ܐܝܠܢܐ ܕܐܪܬܡܝܣܝܐ. ܚܕ ܪܝܚܐ ܪܒܐ ܪܒܐ ܩܘܝܐ ܘܥܬܝܪܐ. ܚܕ ܕܪܡܢܐ ܪܒܐ ܛܒܐ ܝܠܗ ܘܒܣܝܡܐ. ܘܐܘܐ ܐܡܪܝ ܠܗ ܡܠܝܣܐ. ܚܕ ܒܣܝܡܐ ܗܘ ܓܘ ܡܝ̈ܐ ܡܘܪܬܚܐ. ܘܐܘܐ ܝܠܗ ܘܟܬܝ. ܪܒܐ ܒܣܝܡܐ ܗܘܐ ܓܘ ܣܠܛܐ ܘܡܨܐ ܐܢܫܐ ܐܦ ܓܘ ܫܬܝܬܐ ܕܕܪܐ ܠܗ ܓܘ ܡܝ̈ܐ ܡܘܪܬܚܐ ܒܣܝܡܐ ܗܘܐ. ܘܟܬܝ. ܘܠܐܟܐ ܚܕ ܡܝܣܘܟܐ. ܝܠܗ ܚܡܘܨܬܐ ܘܒܣܝܡܬܐ. ܘܐܢܐ ܬܪܝ ܡܫܪ̈ܐ ܠܐܟܐ ܟܠܗ ܝܠܗ ܒܢܓܢ̈ܐ ܟܘܡܐ. ܘܐܢܐ ܗܪ ܗܕܟ ܒܢܓܢ̈ܐ ܟܘܡܐ ܘܒܝܒܪܐ. ܘܠܐܟܐ ܐܝܬܠܢ ܩܪܐ. ܐܢܐ ܟܠܗ ܝܠܗ ܩܪܐ. ܘܐܟܐ ܕܐܝܐ ܕܙܪܝܥ ܠܢ ܬܘܬܐ ܕܐܪܥܐ ܝܢ strawberry. ܘܠܐܟܐ ܐܝܬܠܢ ܒܢܓܢ̈ܐ ܣܡܘܩܐ. ܐܟܐ ܬܪܝ ܡܫܪ̈ܐ ܬܠܝܐ، ܟܠܗ ܒܢܓܢ̈ܐ ܣܡܘܩܐ. ܘܐܟܐ ܬܘܚܡܐ ܕܒܢܓܢ̈ܐ ܣܡܘܩܐ ܝܠܗ. ܘܠܐܟܐ ܐܝܬܠܢ ܬܘܚܡܐ ܦܪܝܫܐ ܕܚܣܐ. ܚܕܐ، ܝܥܢܝ ܩܐ ܣܠܛܐ، ܩܐ ܡܐܟܘܠܝܬ̈ܐ ܦܪ̈ܝܫܐ. ܘܠܐܟܐ ܟܪܦܣܐ ܘܡܕܢܘܣܐ ܝܠܗ. ܘܠܐܟܐ ܐܘܐ ܫܘܢܕܪ ܝܠܗ. ܘܐܢܐ ܒܨܠܐ ܝܠܗ. ܒܣܝܡܐ ܪܒܐ، ܗܠ ܬܦܩܚ ܚܕܐ ܓܗܐ ܐܚܪܬܐ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܠܐܟܐ ܝܢ ܓܘ ܒܘܣܬܢܐ.